ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ଗୁଟେ ନୂଆ ଜାଗାକେ ପହଞ୍ଚିଲିନି, ଯେନ୍ଟା କି ଆପଣମାନେ ଦେଖବାର୍ ଲାଗି ବହୁତ ହି ପସନ୍ଦ କରସନ୍, ସୁଭଦ୍ରା ସମ୍ବଲପୁରୀ ବସ୍ତ୍ରାଳୟ। ତାଙ୍କର ଆଡ୍ରେସଟା ହେଲା ମାନେଶ୍ୱର, ସମ୍ବଲପୁର, ମାନେଶ୍ୱର ମନ୍ଦିର ବେଲେ ଆପଣମାନେ ବହୁତ ହି ଫେମସ୍ ହେ, ଆପଣମାନେ ଦେଖିକି ଜାନିଥିବେ। ଆଉ ତାଙ୍କରଟା ପୁରା ରୋଡ ସାଇଡରେ ହିଁ ଦୁକାନ ଅଛେ, ବହୁତ ବଢ଼ିଆ ଦୁକାନ। ଆଉ ତାଙ୍କରନୁ ହୋଲସେଲିଂରେ ବି ଆପଣମାନେ ନେଇପାରବେ, ନିଜେ ହିଁ ସବୁ ସିଲାସନ୍, ମ୍ୟାନୁଫ୍ୟାକ୍ଚରିଂ କରସନ୍। ଆଉ ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ସବୁ A to Z ଟିକିନିକି କଲେକ୍ସନ୍ ତାଙ୍କର ଦୁକାନରେ ମିଲି ଯାଏସି। ଯାହା ଯାହା ପର୍ସନୁ ନେଇକରି ଯାହା ଯାହା ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଦରକାର, ତାଙ୍କରନୁ ଶାଢ଼ୀ ନେଇକରି ସବୁ ପ୍ରକାର କଲେକ୍ସନ୍ ଆଭେଲେବଲ୍ ଥିସି। ଆଉ ଆଜିକା କିଛି ଏନ୍ତା ତାଙ୍କର ଦୁକାନ କେନ୍ ଜାଗାନ ଅଛେ, କେନ୍ ପ୍ରାଇସ୍ ମିଲୁଛେ, ଟିକେ ଆଇଡିଆ ହିସାବେ ଆମେ ଗୁଟେ ଭିଡିଓଟେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍। ଯେନ୍ ମାନେ ଇ ମାନେଶ୍ୱର ଏରିଆ ପାଖରାଖର ଅଞ୍ଚଳର ଅଛନ୍, ଯେନ୍ ମାନେ ଆସିକି ତାଙ୍କର ଦୁକାନ ନେଇପାରବେ, ବହୁତ ହି ବଢ଼ିଆ ସୁବିଧା ଜାଗାଟେ। ଆଉ ତାଙ୍କୁ ଅନଲାଇନ୍ ବି ମଗେଇ ପାରବେ, ବହୁତ ହି ବଢ଼ିଆ ଦୁକାନଟେ। ଆଜିକା ଆପଣଙ୍କୁ ସେଇ ଦୁକାନରୁ ଆପଣ ଦେଖମା। ତ ଚାଲୁନ୍, ଭିଡିଓକେ ବିନା ଷ୍ଟାର୍ଟ କର୍ମା, ଦେଖମା ଏକ୍ସକ୍ଲୁସିଭ୍ ସମ୍ବଲପୁରୀ ହ୍ୟାଣ୍ଡଲୁମ୍। ଦୁକାନର ଲୋକେସନ୍ ଆଇଡିଆ ଟିକେ ଦେଇ ଦଉଛେଁ, ଦେଖୁନ୍। अभी कोई नहीं आना है। ଯେଗୁନ୍ ସେର୍, ଯେନ୍ଟା ଦେଖବେ ଏଟା ଲେଫ୍ଟ ସାଇଡ୍ରେ ମନ୍ଦିର ଗଲା ରାସ୍ତା। ଆଉ ଏଇଟା ଦେଖୁନ୍, ସମ୍ବଲପୁର ଧନୁପାଲିରୁ 3ରୁ 4 କିଲୋମିଟର ପଡ଼ବା ତାଙ୍କର ଦୁକାନଟା। ଆଉ ଏଇଟା ହେଲା ତାଙ୍କର ଦୁକାନ, ଦେଖୁନ୍, ସୁଭଦ୍ରା ଲେଡିଜ୍ ଟେଲର, ସୁଭଦ୍ରା ବସ୍ତ୍ରାଳୟ, ଯେନ୍ଟା କି ତାର ସମ୍ବଲପୁରୀ ବସ୍ତ୍ରାଳୟ। ଦୁକାନକେ ଆସଲେ କିଛି ଏନ୍ତା ପ୍ରକାରର ଦେଖବାର୍ ଲାଗି ପାଇବେ। ଦେଖୁନ୍, କେତେ ବଢ଼ିଆ ସଜେଇକି ରଖିଦେଇଛନ୍। ଏଇଟା ଆପଣମାନେ ଆସବେ ବେଲେ ଦେଖବାର୍ ଲାଗି ପାଇବେ। ଦେଖୁନ୍, ସମ୍ବଲପୁରୀ ପିଲାକର ସାର୍ଟ ଦେଖୁନ୍, ରେଡି ଟୁ ୟୁଜ୍, ସବୁ ସାଇଜ୍ର ଆଭେଲେବଲ୍ ଅଛେ। ଦେଖୁନ୍, ତାଙ୍କର ନିଜର ହିଁ ସିଲାଲା ସବୁଟା ଏଇଟା। ଆପଣମାନେ ନିଜେ ବି ଯଦି ସିଲାବାର୍ ଲାଗି ଚାହୁଁଛନ୍, ସିଲେଇ ବି ପାରବେ। ଦେଖୁନ୍, କେତେ ବଢ଼ିଆ ଥାନ ମାନେ ବି ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍, ଛୁଆକର ଡ୍ରେସ୍, ଫ୍ରକ୍, ପେଚ୍ ୱାର୍କ ନେଇକରି ସବୁ ଯାହା ଯାହା। ଇଆଡ଼େ ଦେଖୁନ୍, ଡ୍ରେସ୍ ସେଟ୍, ଇଆଡ଼େ ଦେଖୁନ୍, ସମ୍ବଲପୁରୀ ଶାଢ଼ୀ, ସବୁ କଲେକ୍ସନ୍ ଆପଣମାନେ ଗୁଟେ ଦୁକାନ ହିଁ ପାଇଯିବେ। ଆଉ ଆପଣଙ୍କୁ କାହିଁ ଯିବାର ହିଁ ନା ପଡ଼େ। ଦେଖୁନ୍, ତ ଯାଅ ତାଙ୍କନୁ ପଚରାମା। ତ ଦିକୁ ସ୍ୱାଗତ। ଜୟ ମା ସମଲେଇ, ନମସ୍କାର। ଆମର୍ ଦୁକାନର ନାଁ ହଉଛେ ସୁଭଦ୍ରା ସମ୍ବଲପୁରୀ ବସ୍ତ୍ରାଳୟ। ବସ୍ତ୍ରାଳୟ। ହଁ, ଆଉ ମୋର୍ ନାଁ ହଉଛେ ସୁଭଦ୍ରା ମେହେର। ମେହେର। ହଁ, ଆସୁନ୍ ଆମେ ଦେଖମା, ସମ୍ବଲପୁରୀ ଅଲ୍ ଭେରାଇଟି ଆମର୍ ଦୁକାନରେ ଅଛେ। ସବୁ ଅଛେ। ସବୁ ଅଛେ। ଆଡ୍ରେସଟା ଆପଣଙ୍କର? ଆଡ୍ରେସଟା ହଉଛେ ମେନ୍ ରୋଡ ମାନେସର, ମାନଦାତା ମନ୍ଦିର ରାସ୍ତାରେ ହିଁ ଅଛେ। ମାନଦାତା ମନ୍ଦିର ରାସ୍ତାରେ ହିଁ ଅଛେ। ହଁ। ଆଉ ଧରି ନିଅନ୍, ଯେନ୍ ମାନେ ଏଟା ତ ଭିଡିଓ ଦେଖିବେ, ପସନ୍ଦ କଲେ ଅନଲାଇନ ମଗାଲେ ବି ପଠେଇ ପାରବେ? ହଁ, ଅନଲାଇନ ଅଫଲାଇନ ଯାହା ବି ଆପଣ କହିବେ, ଯେନ୍ ଆଡ୍ରେସ ଦେଲେ ବି ଆମେ ପଠେଇ ପାରମୁ, ହଁ। ଆଉ ଧରି ନିଅନ୍, ବସ୍ ଯଦି ଯାଉଛେ, ବସ୍ରେ ପଠଉନ୍ ବେଲେ? ହଁ, ବସ୍ରେ ବି ଯିବା। ତ ଆପଣଙ୍କର କାଣା କାଣା ମିଲସି ସମ୍ବଲପୁରୀର? ଆମର୍ ପାଖେ ଛୁଆରୁ ନେଇକରି ଛୁଆର ଫ୍ରକ୍, ଲେଡିଜ୍, ଜେଣ୍ଟସ୍ ସବକର୍ ମିଲି ପାରବା। ଆମର୍ ଥାନ କପଡ଼ା, ଆମର୍ ସାର୍ଟ, ଢିଲା କୁର୍ତ୍ତା, ଶାଢ଼ୀ, ଆଉ ପାଟ ଶାଢ଼ୀ, କଟନ ଶାଢ଼ୀ, ସବୁ ଶାଢ଼ୀ ମିଲି ପାରବା। ସବୁ ପ୍ରକାର କଲେକ୍ସନ? ସବୁ ପ୍ରକାରର, ହଁ। ତ ଯାଉ, ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର କଲେକ୍ସନ। କଲେକ୍ସନ କେନା ଦେଖମା? ଆମର କଟନ ଶାଢ଼ୀ ଦେଖମା। ଶାଢ଼ୀରୁ ହିଁ ଆରମ୍ଭ କର୍ମା। ଦେଖୁନ୍, ଟ୍ରିପଲ ଷ୍ଟାର ସବଟା ଦେଖୁନ୍। ଦେଖବାର୍ ଲାଗି ମିଲୁଛି, କେତେ ବଢ଼ିଆ ସୁନ୍ଦର ଦିଶୁଛେ। ପୁରା ଫିନିସିଂ କାମ ଅଛେ। କଲର କମ୍ବିନେସନ ବି ବଢ଼ିଆ ଆସବା। କଲର କମ୍ବିନେସନ ବହୁତ ହି ବଢ଼ିଆ ଦେଇଛେ। ଦେଖୁନ୍, ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ଏଇଟା ବଡି। ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛି ଦେଖୁନ୍, ଟ୍ରିପଲ ଏଇଟା, ଏତାର ପ୍ରାଇସଟା ହେବା 9500। 9500 ଟଙ୍କା। ଦେଖୁନ୍, ଟ୍ରିପଲ ଷ୍ଟାର ସବଟା ଶାଢ଼ୀ ଆପଣମାନେ ଦେଖୁନ୍, ଇ କଲେକ୍ସନ ବି ଆପଣମାନେ ତାଙ୍କର ଦୁକାନରୁ ନେଇ ପାରବେ। ଆପଣମାନେ ଦେଖୁଛନ୍ ସୁଭଦ୍ରା ସମ୍ବଲପୁରୀ ବସ୍ତ୍ରାଳୟ, ମାନେଶ୍ୱର, ସମ୍ବଲପୁର ମାନେଶ୍ୱର, ଯେନ୍ଟା କି ଆପଣ ସମ୍ବଲପୁର ଧନୁପାଲିରୁ 3ରୁ 4 କିଲୋମିଟର ପଡ଼ସି। ସମ୍ବଲପୁର ମାନେଶ୍ୱର ମାନଦାତା ମନ୍ଦିର ଗଲା ରାସ୍ତା ବାଟେ ହିଁ ତାଙ୍କର ଦୁକାନ ଅଛି। ଏଟା ଆଁଚଲଟା କଲସ ହେଇଛେ। କଲସ ଡିଜାଇନ ଅଛି ଆଁଚଲ। ଆଉ ବଡି କଲର କମ୍ବିନେସନଟା ଦେଖୁନ୍, ମସ୍ତ ଲାଗୁଛେ। ଟ୍ରିପଲ ଷ୍ଟାରରେ ଅଛି, ହାଫ ହାଫରେ ଅଛି ଦେଖୁନ୍। ଏଟା 10,500 ଟଙ୍କା ପଡ଼ବା। 10,500 ଟଙ୍କା ପଡ଼ବା। ଏଟା ଦେଖୁନ୍, ଆପଣମାନେ ଅନଲାଇନ ବି ମଗେଇ ପାରବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ଏଟା ବି ଗୁଟେ ଦେଖୁନ୍, ଚଉଡ଼ା ଧଡ଼ି ଦେଖୁନ୍, ୟୁନିକ୍ ୟୁନିକ୍ ଡିଜାଇନ। ସେଥିରେ ବୋଲି ଦେଖୁନ୍, ଆପଣମାନେ ନୂଆ ନୂଆ ଦୁକାନରୁ ଦେଖବାର୍ ଲାଗି ହେଥିଲାଗି ବହୁତ ହି ପସନ୍ଦ କରସନ୍। ଦେଖୁନ୍, ଏ କଲେକ୍ସନ ତ ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍, ଆଉ ଏଟା ହେଲା ବଡିଟା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛି। ଦେଖୁନ୍, ସବଟାର ଡିଜାଇନ ଅଛେ। ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, କେତେ ବଢ଼ିଆ ସୁନ୍ଦର ଦିଶୁଛି ଆପଣମାନେ। ଏଟା ହଉଛେ 8500। ମାତ୍ର 8500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ କେତେ ବଢ଼ିଆ ସୁନ୍ଦର କଲେକ୍ସନ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍, ଅନଲାଇନ ୟା ଅଫଲାଇନ। ଆଉ ତାଙ୍କର ଆଡ୍ରେସ ମାନେଶ୍ୱର, ସମ୍ବଲପୁର ମାନେଶ୍ୱର। ଆଉ ମୁଇଁ ଯେନ୍ ଶାଢ଼ୀ ପିନ୍ଧିଛେ, ସେ ଶାଢ଼ୀର ଏଟା ଗୋଟେ କଲର। ହେ କଲରରେ ଦେଖୁନ୍, ମ୍ୟାଡମ ଯେନ୍ ପିନ୍ଧିଛନ୍ ଶାଢ଼ୀଟା ଦେଖୁନ୍, ଏକ୍ଜାକ୍ଟ ସେମ୍ ଶାଢ଼ୀ, ତାର କଲର ଅପସନ୍ ଏଟା। ଏଟା ଦେଖୁନ୍ ଆଁଚଲ। ଆଉ ଇନ୍ତା ଶାଢ଼ୀ ମାନଙ୍କର ଡିମାଣ୍ଡ ଇହାନି ବହୁତ ହି ଅଛେ। ଆଗକେ ତ ଜାନୁଛନ୍ ବିହାଘର ସିଜନ ଆସବା। ଏଟା ବଡିଟା। ବଡି ଦେଖୁନ୍, ମାଛ ଧଡ଼ିରେ ଅଛେ, କେତେଟା, ସାତଟା ଧଡ଼ିରେ ଅଛେ। ଏଟା 11,000 ପଡ଼ବା। 11,000 ଟଙ୍କା ପଡ଼ବା। ଦେଖୁନ୍, ପ୍ରିମିୟମ କ୍ୱାଲିଟି ଶାଢ଼ୀ, ହାଇ କ୍ୱାଲିଟିର ଶାଢ଼ୀ ଆପଣମାନେ ଦେଖବାର୍ ଲାଗି ପାଉଛନ୍। ତାକନୁ ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ସବୁ A to Z ସବୁ କଲେକ୍ସନ ମିଲି ଆସି। ଦେଖୁନ୍, ନିଜେ ଇନ ଇ ଜାଗାରେ ସିଲାସନ୍ ବି। ଆପଣମାନେ ଯଦି ସିଲାବାର୍ ଲାଗି ଚାହୁଁଛନ୍ ଡ୍ରେସ୍ କୁର୍ତ୍ତି ବି କେନ୍ସି ପ୍ରକାର ସମ୍ବଲପୁରୀ ମେଟେରିଆଲ ତାକରନୁ। ଏଇଟା ଗୁଟେ ପ୍ଲେନ୍ ରେ ପୁରା ଧଡ଼ି ମାନେ ବଢ଼ିଆ ଆସେ, ପୁରା ଚଉଡ଼ା ଧଡ଼ି ଆସବା। ଟ୍ରିପଲ ଷ୍ଟାର ସପ୍ଟାରେ ଅଛେ। ଦେଖୁନ୍, ଏଟା ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ପ୍ଲେନ୍ ରେ ଅଛେ ମିଡିଲ ସାଇଡଟା, ସେଥିଲାଗି ବୋଲି ଡିଜାଇନଟା ଆଉ ବି ପସନ୍ଦ ଦିଶୁଛେ। ଏଇଟା ଆସବା 10,300। ମାତ୍ର 10,300 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ପୁରା ପାଟ ଲେଖେ ଚମକୁଛି। 10,300 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ସୁଭଦ୍ରା ସମ୍ବଲପୁରୀ ବସ୍ତ୍ରାଳୟ, ସମ୍ବଲପୁର ମାନେଶ୍ୱରରୁ। ଏଟା ଆମର ପ୍ଲେନ୍ ରେ ଟିକେ ଆସବା, ମାନେ ଉତ୍କଳ ଲକ୍ଷ୍ମୀ ପ୍ଲେନ୍ ଧଡ଼ିରେ ଆସବା ଏଟା। ହଁ, ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନ ରେ ଅଛେ ଏଟା ଦେଖୁନ୍, ଆଉ ଏଟା ଧଡ଼ିଟା ପ୍ଲେନ୍ ଅଛେ। ପେପର ବର୍ଡର। ପେପର ବର୍ଡର, ହଁ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲଟା। ଏଟା ହେଲା ବଡି ସାଇଡଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନ। କାମଟା ବି ବହୁତ ଫିନିସିଂ ଅଛେ। ଫିନିସିଂ ଅଛେ। ଏଇ କଲରରେ ତ ଫାର୍ଷ୍ଟ ଟାଇମ୍ ମୁଇଁ ଦେଖୁଛେ, ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ। ଆପଣମାନେ ନେଇପାରବେ। ଏଟା 5500। ମାତ୍ର? ମାତ୍ର। ମାତ୍ର 5500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ, ବହୁତ ହି ସୁନ୍ଦର କଲେକ୍ସନ। ଏଟା ଆଉ ଗୁଟେ ତାର କଲର ଅଛେ। ଏଟା ଉତ୍କଳ ଲକ୍ଷ୍ମୀ ଦେଖୁନ୍, ଆଉ ଗୁଟେ ତାର କଲର ଅପସନ ଆଭେଲେବଲ ଅଛେ। ଇ କଲରଟା ସବସେ ଜ୍ୟାଦା ଚଲସି, ଆପଣମାନେ ଦେଖୁନ୍, ଇ କଲର ବି ନେଇପାରବେ। ଏଟା ବି ସେମ୍ ପ୍ରାଇସ୍ ଆସବା? ହଁ, ସେମ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ବଡିଟା ଦେଖୁନ୍, ଏଟା ବି ଦେଖୁନ୍ ମାତ୍ର 5500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ ଅନଲାଇନ ୟା ଅଫଲାଇନ ଦୁହି ମାଧ୍ୟମରେ, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ ଦେଖୁନ୍ ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ଲୋକେସନରେ ଅଛି ତାଙ୍କର ଦୁକାନ, ମାନେଶ୍ୱର ଏରିଆ କି ସମ୍ବଲପୁର ଏରିଆରେ ଯଦି ଆପଣମାନେ ଅଛନ୍ ପାଖର ଆଖର ଏରିଆରେ ବେଲେ ଆପଣଙ୍କୁ ଯଦି ପସନ୍ଦ ଲାଗୁଛେ ଆପଣମାନେ ତାଙ୍କ ଦୁକାନକେ ଆସିକି ଏଟା ଗୋଟେ ପ୍ଲେନ୍ ଧଡ଼ିରେ ଆସବା। ସପ୍ଟା ବି ଅଛେ, ବାନ୍ଧ ବି ଅଛେ। ଆଉ ଆପଣ ମ୍ୟାଡ଼ାମ ହୋଲସେଲ ବି ପରେ ଦେସନ୍? ହଁ, ହୋଲସେଲ ଦିଆ ହେସି। ହୋଲସେଲ ବି ଦିଆ ହଁ, ଦୁକାନ ମାନକୁ ବି ଦିଆ ହେସି, ହୋଲସେଲ ବି ଦିଆ ହେସି। ଆପଣ ଆସିକରି ନେଇ ପାରବେ। ନେଇ ପାରବେ। ଦେଖୁନ୍ ଆଞ୍ଚଲ, ଯେନ୍ ମାନଙ୍କର ତାପରେ ସମ୍ବଲପୁରୀ ଦୁକାନ ଅଛେ, ଆର୍ ଯେନ୍ ମାନେ ଇ ବ୍ୟବସାୟରେ ଅଛନ୍, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ତାଙ୍କର ଦୁକାନେ ଆସିକି ହୋଲସେଲରେ ବି ନେଇ ପାରବେ। ଦେଖୁନ୍ ପେପର ବର୍ଡର ଥାନ୍, କେତେ ହାଇ କ୍ୱାଲିଟିର ପୁରା ନ୍ୟୁ ଡିଜାଇନରେ ଆପଣମାନେ ନେଇ ପାରବେ। କେତେ ସୁନ୍ଦର ଦିଶୁଛେ। ଏତାର କ୍ୱାଲିଟିଟା ଭଲ୍ ଅଛେ। ଏଟା 5100 ଟଙ୍କା ଆସବା। 5100 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ମ୍ୟାଡ଼ାମ ତ ଦେଖଉଛନ୍, ସ୍ପିଡରେ ଆମେ ଦେଖଉଛୁଁ, ଯେହେତୁ ଆମର ଟାଇମର ଲିମିଟେସନ ଥିସି। ଆପଣମାନେ ତାର ପୁରା ଫଟୋ ମାଗବେ କି ଭିଡିଓ ମାଗଲେ ବି ଆପଣଙ୍କୁ ହଁ, ଆମେ ଦେଇ ପାରମୁ। ଦେଇ ପାରବେ କି ଭିଡିଓ କଲରେ ଦେଖୁନ୍ ବେଲେ ବି ସେଥିର୍ ବି ସୁବିଧା ଆଭେଲେବଲ ଅଛି। ତାପରେ ଦେଖମା। ଦେଖମା ପାଟ କଟନ। କଟନ ପାଟ ଦେଖୁନ୍, ଏଟା ଡିଜାଇନର ବାଲା ବହୁତ ହି ଭାଇରାଲ ହେସି ଆଉ ବହୁତ ହି ଜବରଦସ୍ତ ଦିଶସି ଦେଖୁନ୍। ପାଟ କଟନ। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ବଡିଟା ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ହର୍ସ ରାଇଡିଂର ଏଟା ଶାଢ଼ୀଟେ ଦେଖୁନ୍, କେତେ ବଢ଼ିଆ ସୁନ୍ଦର କନସେପ୍ଟ ଦେଖୁନ୍। ଫାର୍ଷ୍ଟ ଟାଇମ୍ ମୁଇଁ ବି ଦେଖୁଛେଁ କଲେକ୍ସନ। ଆଠଟା ଧଡ଼ିରେ ଅଛେ, କଟନ ପାଟ ଶାଢ଼ୀ। ଏଟା 10,000 ଟଙ୍କା। 10,000 ଟଙ୍କା ପଡ଼ବା। ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର କଲେକ୍ସନ। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନେ ଫଟୋ ପଠଉନ୍, ଆଡ୍ରେସ ଆଉ ପେମେଣ୍ଟ ଦେଇକରି ଆପଣମାନେ ଏଟା ଅନଲାଇନ ମଗାଲେ ଆପଣଙ୍କର ଘର ଯାଏ 3ରୁ 4 ଦିନ ଭିତରେ ପହଞ୍ଚି। ୟୁନିକ୍ ବର୍ଡରରେ ଅଛେ। ବର୍ଡରଟା ପୁରା ୟୁନିକ୍। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କ ନମ୍ବରରେ କଲ୍ କରିକି ଆପଣମାନେ ବୁଝି ବି ପାରବେ। ୟୁନିକ୍ ବର୍ଡର, ଯେନ୍ଟା ଫ୍ୟାନ୍ସି ବର୍ଡର ବି କହୁଛନ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍। ଆଉ ଏଟା ହେଲା ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। ପିଙ୍କ କଲରରେ ଅଛେ, ବେବି ପିଙ୍କରେ, ଆଉ ୟୁନିକ୍ ଫ୍ୟାନ୍ସି ବର୍ଡରରେ ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଆପଣମାନେ ନେଇ ପାରବେ ସୁଭଦ୍ରା ସମ୍ବଲପୁରୀ ବସ୍ତ୍ରାଳୟରୁ। ଏଟା ଅନଲାଇନ ୟା ଅଫଲାଇନ ଆପଣଙ୍କର ସୁବିଧାରେ। ଏଟା ଗୋଟେ ମାଛ ଡିଜାଇନରେ ଅଛେ। ଦେଖୁନ୍ କେତେ ପ୍ରିମିୟମ କ୍ୱାଲିଟିର ମାଛ, ମାନେ ମାଛ ଡିଜାଇନଟେ କରାହେଇଛେ ସମ୍ବଲପୁରୀ ଶାଢ଼ୀ। ଏଟା ତାର ଆଞ୍ଚଲଟା ମସ୍ତ ହେଇଛେ। ଆଉ ଏଟା ହେଲା ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ। ଆପଣମାନେ ନେଇ ପାରବେ। ଦେଖୁନ୍, ଇ ଲେଭେଲର କଲେକ୍ସନ ତାଙ୍କର ଦୁକାନେ ଆଭେଲେବଲ ଅଛେ। ଏଟା ବି 10,000 ଟଙ୍କା ପଡ଼ବା। ଏଟା ବି ଦେଖୁନ୍, ମାତ୍ର 10,000 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ଅନଲାଇନ ୟା ଅଫଲାଇନରେ ଆପଣମାନେ ନେଇ ପାରବେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଆପଣମାନେ ଦେଖବାର୍ ଲାଗି ପାଇବେ। ଏଟା ଗୋଟେ ମାଛରେ ଅଛେ, ପୁରା ୟୁନିକ୍। ଆଠ ଧଡ଼ିରେ ଅଛେ ଏଟା ବି ଦେଖୁନ୍, 3, 3, 6, 2, 8 ଧଡ଼ି। ମାଛ ଡିଜାଇନରେ ଅଛେ ଦେଖୁନ୍, କେନ୍ତା କଲରଫୁଲ ଡିଜାଇନର। କଟନ ପାଟ ଏଟା? ହଁ, କଟନ ପାଟ। ଦେଖୁନ୍ କେନ୍ତା ଦିଶୁଛେ ଦେଖୁନ୍, ଇତାର ଇହାନି ବହୁତ ହି ଡିମାଣ୍ଡ। ଦେଖୁନ୍, ଇ କଲେକ୍ସନ ଆପଣମାନେ ସବୁ ଜାଗାରେ ଦେଖବାର୍ ଲାଗି ନାଇଁ ପାନ୍। ଦେଖୁନ୍ କେତେ ସୁନ୍ଦର ଡିଜାଇନର ମାଛ ମାନେ କରାହେଇଛେ, ବହୁତ ହି ବଢ଼ିଆ ଲାଗୁଛେ। ଏଟା ମାତ୍ର 11,000 ଟଙ୍କା ଆସବା। ମାତ୍ର 11,000 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି। ଆପଣମାନେ ଯଦି ବିହାଘର ଆଗକେ ସିଜନ ଅଛେ, ବିହାଘର ଲାଗି ଯଦି ଖୋଜୁଛନ୍ ବେଲେ ବେଷ୍ଟ ଶାଢ଼ୀ ମାନେ ଦେଖୁନ୍, ଆଭେଲେବଲ୍ ଅଛି ତାଙ୍କର ଦୁକାନେ। ଏଇ ଦେଖୁନ୍, କଟନ ପାଟ, ଲେକିନ୍ ପୁରା ପିଓର ପାଟ ଲେଖେ ଚମକୁଛେ। ପିନ୍ଧିଦେବେ ବେଲେ ସେ 15-20 ହଜାର ଟଙ୍କା ପାଟ ପିନ୍ଧଲା ବାଗିର୍ ଲାଗ୍ବା। ଡବଲ ବର୍ଡରରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ଏଇଟା ହେଲା ବଡିଟା। ଦେଖୁନ୍ କେତେ ସୁନ୍ଦର ଦିଶୁଛି। ଦେଖୁନ୍, ଆପଣମାନେ ନେଇ ପାରବେ କଲେକ୍ସନ। ମାତ୍ର 7500 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ, ମାତ୍ର 7500 ଟଙ୍କାରେ। ଦେଖୁନ୍, ଆପଣମାନେ ଏଇଟା ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ନେଇ ପାରବେ। ତାଙ୍କର ସପ୍‌ର ଆଡ୍ରେସ୍ ଫେର୍ କହିଦଉଛେ, ମାନେଶ୍ୱର, ସମ୍ବଲପୁର ମାନେଶ୍ୱରରେ ତାଙ୍କର ଦୁକାନ ଅଛେ। ସମ୍ବଲପୁର ଧନୁପାଲିରୁ 3ରୁ 4 କିଲୋମିଟର ପଡ଼୍ସି। ଆଉ ମାନେଶ୍ୱର ମାନ୍ଧାତା ମନ୍ଦିର ତ ଜାନିଥିବେ, ମାନ୍ଧାତା ମନ୍ଦିର ଗଲା ରାସ୍ତାରେ ହିଁ ତାଙ୍କର ଦୁକାନଟା ପଡ଼୍ସି। ସପ୍‌ର ଲୋକେସନ୍ ଆଇଡିଆ ତ ଭିଡ଼ିଓର ଷ୍ଟାର୍ଟିଂରେ ବତେଇ ଦେଇଛେ, ଫିର୍ ବି ଯଦି ଜାନି ନାଇଁ ପାରଲେ ତାଙ୍କର ନମ୍ବରରେ କଲ୍ କରବେ, ଆପଣଙ୍କୁ ପୁରା ଗାଇଡ୍ କରିଦେବେ ମ୍ୟାଡ଼ାମ୍, ଯେମିତି ଆସିପାରବେ ଯେ। ଦେଖୁନ୍, ଡବଲ ବର୍ଡରରେ ଅଛି ଏଇଟା, ମାଛ ଧଡ଼ିରେ ଆଞ୍ଚଲ। ଏ କଟନ ଶାଢ଼ୀ ନାଇଁ? କଟନ ଆସବା ଏଇଟା। ତାର ବଡି ଦେଖୁନ୍ କେତେ ବଢ଼ିଆ ଦିଶୁ। ଦେଖୁନ୍, ହାଇ କ୍ୱାଲିଟିର କଟନ ଶାଢ଼ୀ, ରାମା ଗ୍ରୀନ କଲର ଅଛେ, ଆଉ ଗ୍ରୀନ କଲରର ଧଡ଼ି ଆଞ୍ଚଲ। ଏଇଟା 7000 ଟଙ୍କା ମାତ୍ର। 7000 ଟଙ୍କା ଆସବା। ଦେଖୁନ୍, ପ୍ରିମିୟମ କ୍ୱାଲିଟିର ଡବଲ ବର୍ଡର, ଏଇଟା the best quality ଯେନ୍ଟା। କେତେ ସୁନ୍ଦର ଦିଶୁଛି ଦେଖୁନ୍, ଆପଣମାନେ ଏଇଟା ମଗେଇ ପାରବେ। ତାପରେ ଦେଖମା। ଏଟା ଗୁଟେ ଡିଜାଇନ। ସ୍କର୍ଟ ବର୍ଡରରେ ଅଛେ, ଦେଖୁନ୍ ଏଇଟା। କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ହେଲା ବ୍ଲାଉଜ ପିସ୍। ଏଇଟା ହେଲା ବଡିରେ ଦେଖୁନ୍। ବହୁତ ବଢ଼ିଆ ସିଙ୍ଗଲ ଧଡ଼ିରେ କେତେ ବଢ଼ିଆ ଡିମାଣ୍ଡିଂ ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା 6800 ଆସବା। ମାତ୍ର 6800 ଟଙ୍କାରେ ଦେଖୁନ୍, ଭାଇରାଲ କଲେକ୍ସନ ଆପଣମାନେ ନେଇ ପାରବେ। ଆଉ ତ ସବୁ କିଛି ତ ଦେଖେଇ ନାଇଁ ହୁଏ। ଆପଣ ଦୁକାନକେ ଆସିକରି ଦେଖିଲେ ବହୁତ ଭେରାଇଟି ଦେଖି ପାରବେ। ବହୁତ ଭେରାଇଟି ଶାଢ଼ୀ ଆଭେଲେବଲ ଅଛେ। ଆପଣମାନେ ଏଟା ଦୁକାନକେ ଭିଜିଟ କରିକରି ଇ ସବୁ କଲେକ୍ସନ ଦେଖି ପାରବେ। ପାଟର ଦେଖୁନ୍, ପାଟର ବି କଲେକ୍ସନ ସବୁ ମହଜୁଦ ଅଛେ। ଦେଖୁନ୍, ଯାହା ଯାହା ଦରକାର ସମ୍ବଲପୁରୀ। ଏଟା ହାଫ ଟିସୁ ଆସବା। ଏଟା ହାଫ ଟିସୁରେ ଆସବା। ଦେଖୁନ୍ କେତେ ବଢ଼ିଆ ଦିଶୁଛେ ହାଫ ଟିସୁ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ବଡି। ଦେଖୁନ୍ କେତେ ବଢ଼ିଆ ଦିଶୁ। ଦେଖୁନ୍ ହାଫ ଟିସୁ, ଇ କଲରଟା ବହୁତ ଡିମାଣ୍ଡିଂ। ଦୁଲହନ କଲର କଲେକ୍ସନ କଲେ ବି ଚଲବା, ଏଟା ଦୁଲହନକେ ତାର ବିହାଘରିଆ ଶାଢ଼ୀ କଲେ ବି ଚଲବା ଏ କଲେକ୍ସନ। ଦେଖୁନ୍, ଆପଣମାନେ ନେଇ ପାରବେ। ଆଉ ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଏଟା ହଉଛେ 17,000 ମାତ୍ର। 17,000 ଟଙ୍କା ଦେଖୁନ୍, ହାଫ ଟିସୁ ଆପଣମାନେ ନେଇ ପାରବେ। ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏଟା ବି ଦେଖୁନ୍, ଶ୍ରୀଯନ୍ତ୍ର ଡିଜାଇନରେ ଅଛେ, ଏଟା ବି ହାଫ ଟିସୁ। ଏଟା ଦେଖୁନ୍ ଆଞ୍ଚଲ, ଆର ଏଟା ହେଲା ବଡି। ବଡିରେ ଦେଖୁନ୍, ବହୁତ ସୁନ୍ଦର ଦିଶୁଛେ କଲେକ୍ସନ। ଏଟା 17,500 ଆସବା। 17,500 ଟଙ୍କା ଆସବା। ଦେଖୁନ୍ କେତେ ବଢ଼ିଆ ଦିଶୁଛେ ଆଞ୍ଚଲ। ଆର ଏଟା ସ୍ୱସ୍ତିକ, ଇ ଆମର ଶ୍ରୀଯନ୍ତ୍ର ଡିଜାଇନ ଅଛେ। ଆର ଯଦି ବି ଆପଣମାନେ ଭଲସେ ଦେଖି ନା ପାରଲେ, ଆପଣଙ୍କୁ ପୁରା ଫଟୋ ମାଗଲେ ବି ମିଲିଯିବା। ହ୍ୱାଟ୍ସଆପରେ ଖାଲି ଆପଣ ମେସେଜ କରିକି ଦେଖୁନ୍, ଆପଣଙ୍କୁ କ୍ୱିକ୍ ରେସ୍ପନ୍ସ ମିଲବା। ଆର ଦେଖୁନ୍, ସପ୍ଟା ଟାଇପର ଡିଜାଇନ ଅଛେ, ଏଟା ପିଓର ପାଟ। ଅଲଗା ପ୍ରକାର ହିଁ ଲାଗୁଛେ। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆର ଏଟା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଏଟା 16,500 ଆସବା। ଏଟା ଦେଖୁନ୍, ମାତ୍ର 16,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। କେତେ ବଢ଼ିଆ ସୁନ୍ଦର କଲେକ୍ସନ, ପିଓର ପାଟର କଲେକ୍ସନ, 16,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାପରେ ଦେଖମା। ଏଟା ସ୍ୱସ୍ତିକ ଆଉ ସପ୍ଟା ଡିଜାଇନଟା। ସ୍ୱସ୍ତିକ ଷ୍ଟାଇଲରେ ଦେଖୁନ୍, ସପ୍ଟାର ଗୁଟେ କମ୍ବିନେସନରେ ଗୁଟେ ସପ୍ଟା ଭର ଭର ଶାଢ଼ୀ ଦେଖୁନ୍, କିସମ କିସମର ସପ୍ଟା, ଫେର୍ ଭିତରେ ବି ଛୋଟ ଛୋଟ ସପ୍ଟା ମାନେ ଅଛି ଦେଖୁନ୍। ଆଞ୍ଚଲରେ ଦେଖୁନ୍, ଷ୍ଟାର ସପ୍ଟା, ପିଓର ପାଟର ଦେଖୁନ୍, ପ୍ରିମିୟମ କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ହାଇ କ୍ୱାଲିଟିର ପିଓର ପାଟ ଶାଢ଼ୀ ଦେଖୁନ୍, ବହୁତ ଜବରଦସ୍ତ ଲାଗୁଛେ। ଆପଣମାନେ ଏଟା ସୁଭଦ୍ରା ସମ୍ବଲପୁରୀ ବସ୍ତ୍ରାଳୟ, ସମ୍ବଲପୁର ମାନେଶ୍ୱର ରୋଡ ତାଙ୍କର ଦୁକାନଟା ଅଛି, ଆପଣମାନେ ନେଇପାରବେ। ଏଟା 18,500। ଏଟା 18,500 ଟଙ୍କା। ଦେଖୁନ୍ କେତେ ବଢ଼ିଆ ଜବରଦସ୍ତ କଲେକ୍ସନ, ଆପଣମାନେ ନେଇପାରବେ। ତାଙ୍କର ଆଡ୍ରେସ୍ ଫେର୍ କହି ଦଉଛେ, ସମ୍ବଲପୁର ମାନେଶ୍ୱରରେ ହିଁ ତାଙ୍କର ଦୁକାନ ଅଛେ। ମାନେଶ୍ୱର ବେଲେ ତ ଜାନୁଥିବେ, ମାନ୍ଧାତା ମନ୍ଦିର ଯେନ୍ ଅଛେ, ସେ ମାନ୍ଧାତା ମନ୍ଦିର ଗଲା ରାସ୍ତାରେ ହିଁ ଅଛେ। ସମ୍ବଲପୁର ସାଇଡ୍ ଯଦି ଆସୁଛନ୍ ଧନୁପାଲି ସାଇଡ୍‌ରୁ ବେଲେ, ଇ ମାନେଶ୍ୱର ବ୍ରିଜ ପଡ଼ବା, ଦେଖବେ, ବ୍ରିଜ ଡେଗୁନ ସେ ହିଁ ତାଙ୍କର ଦୁକାନ ଅଛେ, ମନ୍ଦିର ଗଲା ରାସ୍ତାରେ। ଏଟା ଗୁଟେ ପୁତଲି ଡିଜାଇନ ନା। ପୁତଲି ଡିଜାଇନରେ ଦେଖୁନ୍ ପାଟ ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ, କେତେ ବଢ଼ିଆ ଲାଗୁଛେ। ଆଉ ବଡିରେ ଦେଖୁନ୍, ପୁତଲି ଡିଜାଇନରେ ଥାଇକରି କେତେ ବଢ଼ିଆ ସୁନ୍ଦର ଦିଶୁଛେ। ଜବରଦସ୍ତ ଲାଗଲା କଲେକ୍ସନଟା। ଆପଣମାନେ ମଗେଇ ପାରବେ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ। ବହୁତ ହି ବଢ଼ିଆ ଜବରଦସ୍ତ ସୁନ୍ଦର କଲେକ୍ସନ। କେତେଟା ଶାଢ଼ୀ ଯଦି ପ୍ରାଇସ୍ ବି ଯଦି ଆପଣଙ୍କୁ ନାଇଁ କୁହା ହୁଏ, ଆପଣମାନେ ଫୋନ୍ କରିକି ପଚରି ପାରବେ, ଆପଣଙ୍କୁ ହୋଲସେଲ୍ ପ୍ରାଇସ୍ ବତେଇ ଦେବେ। ତାପରେ ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଦେଖୁନ୍, ଗଙ୍ଗା ଯମୁନା ଡିଜାଇନ ଯେନ୍ଟା କହେସନ୍। ଦେଖୁନ୍, ଡବଲ କଲରରେ ଆସେ। ଦେଖୁନ୍, ଉପରେ ଗୁଟେ କଲର, ତଲେ ଗୁଟେ ସାଇଡ୍ କଲର, ଏଟା ଗଙ୍ଗା ଯମୁନା ପ୍ୟାଟର୍ନ କହେସନ୍। ପିଓର ପାଟରେ ଅଛେ ଏଟା, ପେପର ବର୍ଡର ଥାନ। ଏଟା ଦେଖୁନ୍, ଡିଜାଇନର ପାଟ। ଏ ଦେଖୁନ୍ ଆଁଚଲ। ଏଟା ଆଁଚଲଟା। ଏଟା ହେଲା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ଏକ ସେ ଏକ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍, ଯେନ୍ଟା କି ତାର ଫାର୍ଷ୍ଟ ଟାଇମ୍ ସବୁ ଦେଖବାର୍ ଲାଗି ମିଲୁଛେ। ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନ। ଆପଣମାନେ ମଗେଇ ପାରବେ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ। ଯାହାକୁ ଯେଟା ପସନ୍ଦ ଲାଗୁଛେ ଜଲଦି ଜଲଦି। ଏବେ ଦେଖମା, ବିହାଘର ସିଜନ ଯେହେତୁ ଆଗକେ ଆସୁଛେ, ଆମେ ଟିସୁ କଲେକ୍ସନ କିଛିଟା ଦେଖିଦେମା। ଏଟା ଦେଖୁନ୍, ଡବଲ ବର୍ଡରରେ ଅଛେ। ଏଟା ସେ କଟନ ଟିସୁ ନାଇଁ? ନାଇଁ, ନାଇଁ, ପିଓର ଟିସୁ ଏଟା। ଫୁଲ ଟିସୁ ଏଟା। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଡବଲ ବର୍ଡର ଅଛେ। ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ ଯାହାକୁ ଯେଟା ପସନ୍ଦ ଲାଗୁଛେ। ଇ ଶାଢ଼ୀ ମାନଙ୍କର ପ୍ରାଇସ୍ ଯଦି ନା କୁହା ହୁଏ, ଆପଣମାନେ ଫୋନ୍ କରି ପଚରି ପାରବେ, ଆପଣଙ୍କୁ ବହୁତ ବଢ଼ିଆ ହୋଲସେଲ୍ ରେଟ୍ ଲାଗିଯିବା। ତାରପରେ ଦେଖମା, ଛୋଟ ଛୋଟ କୁଠିରେ ଅଛେ ଏଟା। ଦେଖୁନ୍, କେତେ ସାରା କୁଠି ଅଛେ ଦେଖୁନ୍। ଏଟା ଫୁଲ ଟିସୁ, ହାଇ କ୍ୱାଲିଟିର ଯେନ୍ଟା ଦେଖୁନ୍, ସମ୍ବଲପୁରୀ ଫୁଲ ଟିସୁ ଏଟା। ଦେଖୁନ୍ ଆଁଚଲ, ତାଙ୍କର ସବୁ କଲେକ୍ସନ ଆଭେଲେବଲ୍ ଅଛେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ କଲେକ୍ସନ। ବହୁତ ବଢ଼ିଆ ଜବରଦସ୍ତ କଲର, ଇ କଲରର ଚାହିଦା ସବସେ ଜ୍ୟାଦା। ତାରପରେ ଦେଖୁନ୍, ଏଟା ସପ୍ତାର ଆଉ ଏଥିରେ ପେରେ ପେରେ ମଡେଲ ଅଛେ। ଏଟା ଦେଖୁନ୍, ମାଛ, ଟେରାକୋଟା ଚକ୍ର, ହାତୀ ସବାରି, କେତେ ଡିଜାଇନ କରାହେଇଛେ ଦେଖୁନ୍ ଗୁଟେ ଶାଢ଼ୀରେ। ଦେଖୁନ୍, ପେରେ ପେରେ ମଡେଲରେ ଅଛେ। ଏଟା ଦେଖୁନ୍ ଆଁଚଲ, ବହୁତ ବଢ଼ିଆ ଜବରଦସ୍ତ ଅଛେ। ଆର୍ ବଡିଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ। ଇ ଶାଢ଼ୀ ମାନଙ୍କର ପ୍ରାଇସ୍ ମେନସନ୍ ନାଇଁ କରା ହୁଏ, ଆପଣମାନେ ଫୋନ୍ କରିକି ପଚରି ପାରବେ, ଆପଣଙ୍କୁ ହୋଲସେଲ୍ ପ୍ରାଇସ୍ ବତେଇ ଦିଆ ହେବା। ତାରପରେ ଦେଖମା। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଫୁଲ ଟିସୁରେ। ଏଟା ଦେଖୁନ୍ ଆଁଚଲ ଆଉ ବଡିରେ ଦେଖୁନ୍। ବଡି। ଉତ୍କଳ ଲକ୍ଷ୍ମୀର ଫୁଲ ଟିସୁ ଦେଖୁନ୍ ଆପଣମାନେ, ସବୁ କଲେକ୍ସନ ତାକର ଆଭେଲେବଲ୍ ଅଛେ। ଆପଣମାନେ ଭିଜିଟ୍ କରବେ ବେଲେ ସବୁ କଲେକ୍ସନ ଦେଖି ପାରବେ, ଆଉ ବି କଲେକ୍ସନ ଦେଖି ପାରବେ। ତ ଭିଡିଓରେ ଲିମିଟେଡ୍ କଲେକ୍ସନ ଦେଖେଇଛୁ। ତାପରେ ଦେଖମା ମିଲନ ସପ୍ତାର ଦେଖୁନ୍ ଫୁଲ ଟିସୁ, ପ୍ରିମିୟମ କ୍ୱାଲିଟି, ହାଇ କ୍ୱାଲିଟିର ଫୁଲ ଟିସୁ ଦେଖୁନ୍। ସବୁ ଜାଗାରେ ଆପଣଙ୍କୁ ଦେଖବାର୍ ଲାଗି ନାଇଁ ମିଲେ। ଆଉ କେତେ ଜବରଦସ୍ତ, କେତେ ଗର୍ଜିୟସ୍ ଦିଶୁଛେ ଦେଖୁନ୍। ଏଟା ଦେଖୁନ୍ ଆଁଚଲ, ଆଉ ଏଟା ହେଲା ବଡି। ବଡିରେ ଦେଖୁନ୍, ଫୁଲ ଟିସୁର ବହୁତ ହି ପ୍ରିମିୟମ କ୍ୱାଲିଟି ଆଉ ବେଷ୍ଟ କ୍ୱାଲିଟି କଲେକ୍ସନ ଆପଣମାନେ ଦେଖବାର୍ ଲାଗି ମିଲିଯିବା ତାଙ୍କର ଦୁକାନରେ। ଜବରଦସ୍ତ ଲାଗୁଛେ। ଯେନ୍ସିଟା ବି ପସନ୍ଦ ଲାଗୁଛେ, ଆପଣମାନେ ଅନଲାଇନ୍ ମଗେଇ ପାରବେ। ସ୍କ୍ରିନସଟ୍ କରୁନ୍, ଉପରେ ଯେନ୍ ତାଙ୍କର ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସେନେ ଫଟୋ ପଠଉନ୍। ଯଦି ପ୍ରାଇସ୍ ନା କହେ, ପ୍ରାଇସ୍ ବି ଆପଣଙ୍କୁ ବତେଇ ଦେବେ, ପୁରା ଫଟୋ ବି ପଠେଇ ଦେବେ। ଟେରାକୋଟା ବାନ୍ଧ। ଟେରାକୋଟା ବାନ୍ଧରେ ଦେଖୁନ୍ ଫୁଲ ଟିସୁ। ଫୁଲ ଟିସୁର ଲେଭେଲ ଗୁଟେ ଅଲଗା ହିଁ ଲାଗୁଛେ। ମେହେନ୍ଦି କଲର ଆସବା। ଏଇ ଦେଖୁନ୍ ଆଁଚଲ। ଆଁଚଲ। ଏଟା ହେଲା ବଡି। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ ଅନଲାଇନ୍ ୟା ଅଫଲାଇନ୍। ଅଫଲାଇନ୍‌ର ତାଙ୍କର ଆଡ୍ରେସ୍ ହଉଛେ ମାନେଶ୍ୱର, ମାନେଶ୍ୱର ମାନ୍ଧାତା ମନ୍ଦିରର ଗଲା ରାସ୍ତାରେ ହିଁ ତାଙ୍କର ଇ ଦୁକାନଟା ପଡ଼୍ସି। ଆଉ ଧନୁପାଲି ସାଇଡ୍ ନୁ ଆଉଛନ୍ ବେଲେ ବ୍ରିଜ୍ ଡେଗୁନ୍ ସାଇଡ୍ ହିଁ ରାଇଟ୍ ସାଇଡ୍‌ରେ ତାଙ୍କର ଦୁକାନ ପଡ଼ବା। ଏଇ ଦେଖୁନ୍, ଧଡ଼ି ସପ୍ତାର ଫୁଲ ଟିସୁ, ପୁରା ରେୟାରେଷ୍ଟ କଲେକ୍ସନ। ଆଉ କେତେ ସୁନ୍ଦର ଦିଶୁଛେ କଲେକ୍ସନ ଦେଖୁନ୍, ଆଁଚଲଟା ଦେଖୁନ୍। ଆଁଚଲଟା ପୁରା ୟୁନିକ୍ ହେଇଛେ। ୟୁନିକ୍ ଅଛେ, ଆଉ ଆଁଚଲ ଦେଖି ଜଣେ ପୁରା ପସନ୍ଦ ହିଁ କରବା ହେନ୍ତା। ଏଟା ତାର ବ୍ଲାଉଜ ପିସ୍ ଅଛେ। ୱାର୍କ ବାଲା। ବ୍ଲାଉଜ ପିସ୍ ଫିର୍ ୱାର୍କ ବାଲା ଅଛେ ଦେଖୁନ୍, ଫୁଲ ଟିସୁର। ପ୍ରିମିୟମରୁ ପ୍ରିମିୟମ କ୍ୱାଲିଟି ଫୁଲ ଟିସୁ ଦେଖୁନ୍। ଏଟା ହାଇ କ୍ୱାଲିଟିର ଶାଢ଼ୀ, ଯେନ୍ଟା ତାର ସେଲିବ୍ରିଟି ମଡେଲ ମାନେ ଇ ଟାଇପର କଲେକ୍ସନ ପସନ୍ଦ କରସନ୍। ଦେଖୁନ୍, ଆପଣମାନେ ତାଙ୍କର ଦୁକାନରୁ ହିଁ ଏଟା ନେଇ ପାରବେ, କାହିଁ ଦେଖବାର୍ ଲାଗି ବି ନାଇଁ ମିଲେ କଲେକ୍ସନ। ବହୁତ ହି ବଢ଼ିଆ ଲାଗଲା କଲେକ୍ସନଟା, ଆପଣମାନେ ଏଟା ମଗେଇ ପାରବେ। ତାରପରେ ଦେଖମା, ମିଲନ ସପ୍ତାରେ ଅଛେ ଦେଖୁନ୍, ଷ୍ଟାର ସପ୍ତା ଫୁଲ ଟିସୁ। ଇ କଲରଟା ତ ଜହ ହିଁ ପସନ୍ଦ ଲାଗୁଛେ। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆପଣମାନେ ଏଟା ମଗେଇ ପାରବେ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନ। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ଆପଣମାନେ ଏଟା ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ନେଇ ପାରବେ। ଅଫଲାଇନ୍ ତାଙ୍କର ଆଡ୍ରେସ୍ ସମ୍ବଲପୁର ମାନେଶ୍ୱରରେ ଅଛେ, ସୁଭଦ୍ରା ସମ୍ବଲପୁରୀ ବସ୍ତ୍ରାଳୟ। ଦୁକାନର ନାଁ ବି ସୁରକ୍ଷିତ। ତାପରେ ଦେଖୁନ୍, ରାନୀ କଲରରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ, ପର୍ପଲ ଧଡ଼ି ଆଞ୍ଚଲ ହେବା ଏଟା। ଏନେ ବ୍ଲୁ, ଏ ଦେଖୁନ୍ ଆଞ୍ଚଲ। କେତେ ସାଇନିଂ ହଉଛେ ଫୁଲ୍ ଟିସୁର ଦେଖୁନ୍, ଆଉ ବଡି ଦେଖୁନ୍, ଇ କଲରର ତ ଚାହିଦା ବହୁତ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀ କଲେକ୍ସନଟା, ବହୁତ ହି ବଢ଼ିଆ ଲାଗଲା ଏଇ କଲେକ୍ସନଟା। ଆପଣମାନେ ଏଟା ନେଇ ପାରବେ, ଜବରଦସ୍ତ କଲେକ୍ସନ, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ କଲେକ୍ସନଟା। ତାପରେ ଦେଖମା, ଏ ଛଅ ଧଡ଼ିରେ ଅଛେ ଦେଖୁନ୍। ଏଟା ବି ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଏଟା। ଆଉ ବଡି ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲର, ଗ୍ରୀନ କଲର ଅଛେ। ମୋବାଇଲରେ ତ ବହୁତ ଜଣା ନାଇଁ ଯାଉଥିବା, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଆପଣମାନେ ବି ଏଇ କଲେକ୍ସନ ସବୁ ମଗେଇ ପାରବେ ତାଙ୍କର ଦୁକାନରୁ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ, ସବୁ କଲେକ୍ସନ ଆଭେଲେବଲ ଅଛେ। ସବୁ ତ ଆମେ ଭିଡିଓରେ କଭର ହିଁ କରି ନା ପାରୁ, ଆମେ ତ ଲିମିଟେଡ କଲେକ୍ସନ ଆଜିକା ଦେଖାମା, ଯେହେତୁ ତାଙ୍କର ଫାର୍ଷ୍ଟ ଭିଡିଓ ହେ। ଆପଣମାନେ ଏଟା ଅନଲାଇନ ୟା ଅଫଲାଇନ ନେଇ ପାରବେ। ଆଉ ତାପରେ ଦେଖମା, ଗୁଟେ ଫୁଲ୍ ଟିସୁ ବୁଢ଼ା ବୁଢ଼ୀ ଡିଜାଇନରେ ଅଛେ ଦେଖୁନ୍। ଏଠି ଦେଖୁନ୍ ଆଞ୍ଚଲ ଆଉ ବଡିଟା ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଦେଖୁନ୍ ବୁଢ଼ା ବୁଢ଼ୀ ଡିଜାଇନ। ଆପଣମାନେ ନେଇ ପାରବେ, ଏଇ ଫୁଲ୍ ଟିସୁ ବି ଆଭେଲେବଲ ଅଛେ ତାଙ୍କର ଦୁକାନରେ। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଫୁଲ୍ ଟିସୁଟା। ତାପରେ ଦେଖମା ଡ୍ରେସ୍ ସେଟ୍ ବି ଦେଖମା, କିଛିଟା ଆମେ ଡ୍ରେସ୍ ସେଟ୍ ବି ରଖିକି ସଜେଇକି ରଖିଛନ୍ ଫୁଲ୍ ଟିସୁ ପୁରା। ଗଛ ଡିଜାଇନରେ ଫୁଲ୍ ଟିସୁ। ଗଛ ଡିଜାଇନରେ ଅଛେ ଦେଖୁନ୍ ଏଟା, ଛଅ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍, ୱାର୍କ ବି ଅଛେ ଦେଖୁନ୍। ବହୁତ ବଢ଼ିଆ ସୁନ୍ଦର ଦେଖୁନ୍, ସପ୍ତାର ୱାର୍କ ହେଇଛେ, ଗର୍ଜିୟସ୍ ଦିଶୁଛେ ବି। ଇ କଲେକ୍ସନ ମାନେ ସବୁ ନେଇ ପାରବେ। ତାର ପ୍ରାଇସ୍ ମାନେ ଆପଣଙ୍କୁ ଫୋନରେ କହି ଦିଆହେବା, ଯେନ୍ ମାନେ ପଚରାବେ, ଆଉ ଆପଣଙ୍କୁ ପୁରା ହୋଲସେଲ ରେଟ୍ ହିଁ ଲାଗବା। ଏଟା ବଢ଼ିଆ ଲାଗୁଛେ ଦେଖୁନ୍, ସୁନ୍ଦର ଲାଗୁଛେ କଲେକ୍ସନ। ତ ଏବେ କେନ୍ କଲେକ୍ସନ ଦେଖମା? ଆମେ ଡ୍ରେସ୍ ସେଟ୍ ଗୁଡ଼ାକ ଦେଖମା। ଡ୍ରେସ୍ ସେଟ୍ ଦେଖମା, ଏଠି ଯେନ୍ତା ପୁରା ସେଟ୍ ଆସିଛି ସବୁ? ହଁ, ହଁ, ପୁରା ସେଟ୍। ଓଢ଼ନୀ ପ୍ୟାଣ୍ଟ ସାଙ୍ଗେ ସେଟ୍ ଆଏସି। ଏଠି ଦେଖୁନ୍ ଡ୍ରେସ୍ ସେଟ୍। ଏଟା ନ୍ୟୁ କଲର କମ୍ବିନେସନ ରେ ଉତ୍କଳ ଲକ୍ଷ୍ମୀ। ହଁ, ଏଟା ଦୁପଟ୍ଟା ଆସବା। ଆଉ ଏଟା ପ୍ୟାଣ୍ଟ ଆସବା। ପ୍ୟାଣ୍ଟ ଆସବା, ଦେଖୁନ୍, ପୁରା ଡ୍ରେସ୍ ସେଟ୍ ଆସବା ଏଟା। କେତେ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ଏଟା ପ୍ରାଇସ୍ ମାନେ ଆପଣମାନେ ଫୋନ କରିକି ପଚରାବେ, ଆପଣଙ୍କୁ ହୋଲସେଲ ପ୍ରାଇସ୍ ଲଗେଇ ଦିଆ ହେବା। ଏଟା ଟେରାକୋଟା ଡିଜାଇନ ରେ। ଟେରାକୋଟା ଡିଜାଇନ ରେ ଅଛି, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟା ଦୁପଟ୍ଟା। ଏଟା ପ୍ୟାଣ୍ଟ ଆସବା। ପ୍ୟାଣ୍ଟ ଆସବା, ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ପୁରା ସେଟ୍ ଆସବା। ଏଟା ତ ଆମେ ସ୍ପିଡ ରେ ଦେଖେଇ ଦଉଛୁ, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା। ଏଟା ଗୋଟେ ଡିଜାଇନ ପୁରା ୟୁନିକ୍ ଅଛି। ୟୁନିକ୍ ଅଛି, ନୂଆ ଆଇଛି ଦେଖୁନ୍। ଆଉ ମାଛର ଦେଖୁନ୍ ଧଡ଼ି ବାଇର କାମ କରାହେଇଛି, ବହୁତ ବଢ଼ିଆ ଲାଗୁଛି ଦେଖୁନ୍। ଆପଣମାନେ ନେଇ ପାରବେ ସୁଭଦ୍ରା ସମ୍ବଲପୁରୀ ବସ୍ତ୍ରାଳୟ ମାନେଶ୍ୱରରୁ ଅନଲାଇନ ୟା ଅଫଲାଇନ। ଏଇଟା ବି ଦେଖୁନ୍ ସପ୍ତାର ଡିଜାଇନ ଅଛି। କେତେ ବଢ଼ିଆ ଲାଗୁଛି ଦେଖୁନ୍ ସପ୍ତାର ଡିଜାଇନ। ତାପରେ ଦେଖମା। ଏଟା ବାନ୍ଧ ଡିଜାଇନ ରେ ଆସବା। ବାନ୍ଧ ଡିଜାଇନ ଆସବା। ଏ ସବୁ ଆଭେଲେବଲ ଅଛେ। ଆପଣମାନେ ଆସିକି ତାଙ୍କର ଦୁକାନରେ ନେଇ ପାରବେ। ଏଟା ଦେଖୁନ୍, ଗୋଟେ ବଢ଼ିଆ ଡିଜାଇନ ଟେ ଏଟା ପୁରା। ନବକୋଠି ଡିଜାଇନ ଅଛେ। ଏଟା ଆସବା ଦୁପଟ୍ଟା। ଏଟା ପ୍ୟାଣ୍ଟ। ପ୍ୟାଣ୍ଟଟା। ଆଉ ଏଟା ଆସବା। ନବକୋଠି ହେଇକରି ଅଛି ଏଟା ଦେଖୁନ୍। ନବକୋଠିରେ ଅଛି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗବା ଦେଖୁନ୍, ଆପଣମାନେ ଏଟା ନେଇ ପାରବେ ଏଇ କଲେକ୍ସନ। ଆଉ କଲରଟା ବି ମଷ୍ଟର୍ଡ ୟେଲୋରେ ଅଛି, କେତେ ବଢ଼ିଆ ସୁନ୍ଦର ଦିଶୁଛି ଦେଖୁନ୍ କଲେକ୍ସନଟା। କଲେକ୍ସନ ତାକନୁ କେତନି କେତେ ଅଛି, ସବୁ ଆଭେଲେବଲ ଅଛି। ଏଟା ଉତ୍କଳ ଲକ୍ଷ୍ମୀରେ ପୁରା ୟୁନିକ୍ କଲରଟେ। ପୁରା ୟୁନିକ୍ ଆସବା। ୟୁନିକ୍ କଲର, ବହୁତ ବଢ଼ିଆ ସୁନ୍ଦର ଲାଗୁଛି ଦେଖୁନ୍, ଉତ୍କଳ ଲକ୍ଷ୍ମୀର ୟୁନିକ୍ କଲର। ଦୁପଟ୍ଟା ବି ୟୁନିକ୍ ଅଛି, କଲର କମ୍ବିନେସନ ବଢ଼ିଆ ଆସବା। ରାମା ଗ୍ରୀନ କଲର ଅଛି ଦୁପଟ୍ଟା ଦେଖୁନ୍, କମ୍ବିନେସନ ବହୁତ ବଢ଼ିଆ ଲାଗୁଛି ତାର ସାଙ୍ଗେ। ଏଟା ପିଚ୍ କଲର। ବେବି ପିଙ୍କରେ ଅଛି ଦେଖୁନ୍, ପିଚ୍ କଲର। ଦେଖୁନ୍, ଏକ ସେ ଏକ ଡ୍ରେସ୍ ସେଟ୍ ଆପଣମାନେ ନେଇ ପାରବେ, ଯାହାକୁ ଯେନ୍ଟା ପସନ୍ଦ ଲାଗୁଛି। ଏଟା ପୁରା ଗୋଟା ଡ୍ରେସ୍ ସେଟ୍ ଆସବା, ଏଟା ଦେଖୁନ୍। ଏଟା ବି ଦେଖୁନ୍, ନବକୋଠି ପ୍ୟାଟର୍ନରେ ଅଛେ। ସବୁ ସୁନ୍ଦର ଦିଶୁଛେ। ଆଜିର ଯାହା ଯାହା କଲେକ୍ସନ ଦେଖଲା ଦେଖୁନ୍, ଶାଢ଼ୀରୁ ନେଇକରି ଡ୍ରେସ୍ ସେଟ୍ ନେଇକରି ସବୁ ବଢ଼ିଆ ସୁନ୍ଦର ଲାଗୁଛେ। ଆପଣମାନେ ଏଟା ଏ ସବୁ କଲେକ୍ସନ ଅନଲାଇନ, ଅଫଲାଇନ, ଏଟା ଦେଖୁନ୍, ଟିକ୍ ମାରିକି ପଠାବେ ବେଲେ ଆପଣଙ୍କୁ ପୁରା ଫଟୋଟା ବି ମିଳିଯିବା। ସପ୍ତାର ଡିଜାଇନ, ବାନ୍ଧର ଡିଜାଇନ ଦେଖୁନ୍, ଏଟା ଅଶ୍ବିନୀର ଡିଜାଇନ, ସବୁ କଲେକ୍ସନ ତାକର ଦୁକାନ। ଆମର ପାଖେ ଆହୁରି ଭେରାଇଟି ମାନେ ଅଛେ। ବହୁତଟେ ଭେରାଇଟି ବାହାରବା। ଆଉ ଥାନର ଭେରାଇଟି ମାନେ ବି ବହୁତଟେ ଅଛେ। ବହୁତଟେ ଆସିବ। ହଁ। ଦେଖୁନ୍ ଥାନର ଭେରାଇଟି। ଥାନର ଭେରାଇଟି ମାନେ ବି ଅଛେ ବହୁତଟେ। ଏଟା ଥାନ ଦେଖବେ, ପୁରା ତାର ଫିନିସିଂ ଅଛେ ତାର ଥାନଟା। ଆପଣ ଦେଖବେ ଥାନ। ଥାନ ବି ଦେଖୁନ୍, କେତେ ଫିନିସିଂ ଆର୍ କେତେ ହେଭି କ୍ୱାଲିଟିର ଥାନ ଦେଖୁନ୍, କପଡ଼ା ବି ଦେଖୁନ୍, ବହୁତ ହି ସ୍ମୁଥ। ଯେନ୍ ମାନେ ଖୋଜସନ୍ ତାଙ୍କର ଲାଗି ବେଷ୍ଟ ବେଷ୍ଟ କଲେକ୍ସନ ଆଭେଲେବଲ ଅଛେ ଦେଖୁନ୍। ଏଟା ମାନେ ଦେଖୁନ୍, ଥାନ ମାନେ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ, ସାଇନିଂ ବି ଆଉଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ କଲେକ୍ସନ ଦେଖୁନ୍ ଥାନର, ବହୁତ ହି ସୁନ୍ଦର କଲେକ୍ସନ। ଥାନ ମାନେ ବି ଦେଖୁନ୍, ତାଙ୍କର କେତେ ସାରା କଲେକ୍ସନ ଆଭେଲେବଲ ଅଛେ ଦେଖୁନ୍। ଏଟା ଟେରାକୋଟା ଥାନ ହେ। ଟେରାକୋଟା ଡିଜାଇନରେ ଆସବା ଏଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଟେରାକୋଟା ଡିଜାଇନ ଅଛେ ଦେଖୁନ୍। ଏଟା ପର୍ପଲ କଲରର ସପ୍ତାରେ ଆସବା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ସବୁ ଥାନ ମାନେ ବି ଆଭେଲେବଲ ଅଛେ ଦେଖୁନ୍। ଯେନ୍ ମାନେ ବେଷ୍ଟ ଥାନ ଖୋଜସନ୍ ତାକର ଲାଗି ଦେଖୁନ୍, ସବୁ ଗୁଟେ ଦୁକାନେ ହିଁ ପାଇଯିବେ ଆପଣ ମାନେ। ଏଟା ତାର କଲର କମ୍ବିନେସନ, ଆହୁରି କଲର କମ୍ବିନେସନ ମିଲିଯିବା। ବହୁତ ସାରା ଆଭେଲେବଲ। ସେମ୍ କଲରରେ ମିଲିଯିବା ବି। ଏଟା ଗୁଟେ ଥାନ ଆସବା। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ। ତାପରେ ୟେଲୋ ସପ୍ତାରେ ଅଛେ। ବାନ୍ଧ ବି ଅଛେ ମଝାରେ। ବାନ୍ଧ ବି ଅଛେ ଦେଖୁନ୍, ସପ୍ତା ଆଉ ବାନ୍ଧର କମ୍ବିନେସନରେ କାମ କରାହେଇଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା, ଆପଣମାନେ ନେଇ ପାରବେ। ଏଟା ଗୁଟେ ଡିଜାଇନ ଅଛେ ଦେଖୁନ୍, ପେପର ଡିଜାଇନରେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ପେପର ଡିଜାଇନ ଏଟା ଥାନ। ତାପରେ ଦେଖୁନ୍। ଏଟା ଗୁଟେ ଏସ୍ ଡିଜାଇନରେ ଅଛେ। ଜବରଦସ୍ତ ଲାଗୁଛେ ଦେଖୁନ୍ ସବୁ। ଦୁକାନକେ ଆସଲେ ସବୁ କଲେକ୍ସନ ପାଇ ପାରବେ, ସବୁ ତ ଦେଖେଇ ନାଇଁ ହୁଏ। ଭିଡିଓଟା ତ ଫିର ବି ଅଲରେଡି ବହୁତ ହି ଲମ୍ବା ହେଇଗଲାନ। ଆପଣମାନେ ଦୁକାନକେ ଭିଜିଟ କରୁନ୍, ସବୁ କଲେକ୍ସନ ଆପଣମାନେ ନିଜେ ନିଜେ ଦେଖି ଦେଖି କଲେକ୍ସନ ସବୁ ନେଇ ପାରବେ ଦେଖୁନ୍। ଆଉ ବି ଯଦି କେନ୍ସି ପ୍ରକାର ଡାଉଟ ରହେଲା ବେଲେ ତାଙ୍କ ମୋବାଇଲ ନମ୍ବରରେ ଆପଣମାନେ କଲ୍ କରିକି ସବୁ ବୁଝି ପାରବେ। ଆଜିକା ଯେନ୍ ଯେନ୍ଟା ଦେଖା ହେଲା, ଆପଣମାନେ ଏଟା ଅନଲାଇନ ବି ମଗେଇ ପାରବେ। ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଯାଇକି ଫଟୋ ପଠାଉନ୍। ଯଦି ପ୍ରାଇସ୍ ମେନସନ୍ ନାଇଁ କହି ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା, ଆପଣମାନେ ପସନ୍ଦ ଲାଗଲା ପରେ ପେମେଣ୍ଟ କରିକି ଆପଣମାନେ ଅନଲାଇନ ମଗେଇ ପାରବେ। ତ ଏଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।